ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາດັ່ງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 10 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຈຸມຊຶກປີຕຸຈິດປະໂອ PNO ເຂົາຫໍ່ລຶບກົ້ນເມືອງຫົກເຫງກໍປາຍ ສອງເອີ່ງໃນເຈວຽງສີແສງນີ້ຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ກົ້ນເມືອງຕາສອງເອີ່ງນີ້ຄະເນາະ ໂຫນັບກົ້ນຫົກເຫງກໍປາຍນີ້ຄະ ອັນມີທີ່ໃນເຈວຽງສີແສງ ຈຶ່ງໄດ້ບັດຈານນັ້ນ ໄດ້ຖືກຈຸມຊຶກປີຕຸຈິດປະໂອ PNO ອັນຢູ່ປະໃຕ້ຂອງສີຊຶກມານນັ້ນ ຫໍ່ລຶບນີ້ຄະ. ຕັບຊຶກປົດປ່ອຍເຈີຈາດປະໂອ PNLA ເຂົາປືນເຜົາອອກໄວ້ໜັງໃນນີ້ຄະ. ກົ້ນບ້ານທີ່ໃນເອີ່ງບ້ານໜອງຈໍ ເມືອງໜັງບ້ານຕະປູໂຖ ບ້ານກອງໂຖ ບ້ານລອຍງອນ ບ້ານໜອງໂປ ບ້ານປິ່ນແຈກ ແລະ ເອີ່ງຕອງເຊ ອຳນາດໜອງເທົາ ຫົກບ້ານ ແລະ ດັ່ງບ້ານກະລາລຳ ຈາກກວ່າເຈີໃນ ໃນເຈວຽງສີແສງນັ້ນ ໂຫນັບກົ້ນທີ່ມີຢູ່ໝອກ 6 ເຫງປາຍ ໄດ້ຖືກຈຸມຊຶກປີຕຸຈິດປະໂອ PNO ອັນຢູ່ປະໃຕ້ຂອງສີຊຶກມານນັ້ນ ຫໍ່ລຶບວ່ານີ້ຄະ. ເມື່ອໃນວັນທີ 7 ເດືອນທັນວາ 2025 ປົນມາໃນ ຈຸມຊຶກປີຕຸຈິດປະໂອ PNO ເຂົາອອກລີກກວ່າວ່າ ກົ້ນບ້ານໃນເອີ່ງເຈີນັ້ນ ໄດ້ໄລ່ຄ້າຍປາຍອອກໃນວັນທີ 15 ເດືອນທັນວາໃນ ເປັນວັນສິ້ນສຸດ ສັງຈະວ່າຄ້າຍອຳອອກ ຕຶກຢູ່ໃນບ້ານປົນໃຫ້ຈຶ່ງ ຕຽມໄດ້ເອົາປຸນພອນສັງວ່ານີ້ຄະ. ກົ້ນເມືອງເຈີໃນ ອຳກວ່າຕີປາງເຊົາກົ້ນປາຍເພຊຶກ ອຳນັ້ນຕີລອຍນັ້ນ ຍ້ອນເປີມເຂົາຕຸ້ມເຕີເພຊຶກ ເຂົາອອກຂໍ້ຊີ້ສັ່ງມາວ່າ ໃຫ້ກວ່າສູ້ຕຸມກັນໄວ້ຕີກ້ຽງພະລາມວຍຕໍ່ນັ້ນຕັ້ງໝົດ ວ່າເຈີໜັງໃນຄະ. ລອງນັ້ນມັນເໝືອນຕັ້ງຕີຍອບກົ້ນເມືອງໃສ່ຄອກຂັງໄວ້ກ້ອຍຄະວ່າໃນ ຂຸນລິນຢານ ຜູ້ຂານປາກຈຸມຊຶກ PNLA ເຂົາລາດໄວ້ໜັງໃນ. ຈຸມຊຶກປີຕຸຈິດປະໂອ PNO ເຂົາອອກຂໍ້ຊີ້ສັ່ງໄວ້ວ່າ ກົ້ນເຈີອັນຄ້າຍອອກບ້ານກວ່ານັ້ນ ຕຽມໄລ່ກວ່າຢູ່ຈ້ອມສົນ ຈ້ອມຕີປາງເຊົາກົ້ນປາຍເພຊຶກ ເຕໄລ່ກວ່າຢູ່ເຊົາຕີກ້ຽງມວຍຕໍ່ ບ້ານພະລາຜິວ ເຈວຽງສີແສງນັ້ນກ້ວຍໃນຄະ. ວ່າເສສົງລີກສັ່ງໃຫ້ກົ້ນເມືອງໄລ່ຄ້າຍອອກບ້ານກວ່າຍາວນັ້ນ ໄດ້ຮູ້ວ່າຂອງສີຊຶກມານ ແລະ ດັ່ງຈຸມຊຶກປີຕຸຈິດປະໂອ PNO ເຂົາ ມາປັກຕັບເອົາທີ່ຢູ່ໄວ້ຈ້ອມບ້ານເຈີໃນວ່າໃນຄະ. ນອກເຫຼືອຈາກນັ້ນກໍສາຍຊຶກຂອງສີຊຶກມານ ແລະ ດັ່ງຈຸມຊຶກປີຕຸຈິດປະໂອ PNO ເຂົາກໍເຂົ້າມາທີ່ໃນບ້ານ ອັນມີຜັງຜາຍອອກໜອງຜາຍຂຸນຕັ້ງນຳຕັ້ງຫຼາຍ ແລະ ກົ້ນບ້ານອຳຍອມຫ້າບ້ານໄລ່ອ່ອນກັນຄ້າຍປາຍອອກບ້ານໝົດໃນຄະ. ຍາວກໍສາຍຊຶກເຂົາອັນໂທມາຕີຈ້ອມຕັ້ງນັ້ນ ເອົາກອງຫຼົງລາລີລາມປຶດຢື້ໃສ່ຈ້ອມບ້ານອຳຖອນໄມ້ເສຍແລະ ເຮືອນເຢກົ້ນບ້ານກໍໄຟຈຸດເຜົາແປດກໍມີວ່າໃນຄະ. ເອົາຄະ ນີ້ກໍເປັນລາຍລາຍສາງຈຸມຊຶກປີຕຸຈິດປະໂອ PNO ເຂົາໃນຄະເນາະ. ເຫຼືອສິ່ງໃນກ້ວຍອຳກາໃນຄະ ເມື່ອໜັງຊຶກມານເຂົາໃນມີລອງໂທຊຶກເຂົ້າມາຜາຍອອກໜອງຜາຍຂຸນ ແລະ ເຮັດໃຫ້ກົ້ນບ້ານໃນພື້ນທີ່ເຈີນັ້ນໄລ່ອ່ອນກັນປາຍດັ່ງຄືນໃນຄະ. ປົນມາເມື່ອໃນວັນທີ 2 ເດືອນທັນວາ 2025 ນັ້ນ ຕັບຊຶກມານ ແລະ ດັ່ງຈຸມຊຶກປີຕຸຈິດປະໂອ PNO ເອົາເອນແຮງຊຶກຕັ້ງນຳເສຍແລະ ໂທຊຶກເຂົ້າມາດັ່ງບ້ານນ້ຳໄມ້ ອັນມີຜາຍອອກວຽງຜາຍຂຸນເສຍແລະ ມາປັກຕັບໄວ້ທີ່ນັ້ນໃນຄະ. ເຖິງມາໃນວັນທີ 8 ເດືອນທັນວາ 2025 ປອດກາງຄ່ຳນັ້ນ ສາຍຊຶກອັນປັກຕັບໄວ້ທີ່ບ້ານນ້ຳໄມ້ ໄລ່ສືບໂທຊຶກມາທີ່ບ້ານດິນປົກແຕກ ແລະ ກົ້ນບ້ານສອງນ້ຳແຄ ບ້ານລອຍເປົາ ບ້ານນ້ຳສົ້ມ ບ້ານລາແຫ່ເຂົາ ໄລ່ປາຍເພຊຶກຕັ້ງຄືນໃນຄະ. ຄົນເມືອງໃນພື້ນທີ່ກໍໜຶ່ງລາດວ່າ ຍາມດຽວໃນຊຶກມານອັນປັກຕັບໄວ້ທີ່ວຽງຜາຍຂຸນນັ້ນ ລາລີລາມຢື້ໝາກຫຼົງຕົກໃສ່ບ້ານສອງນ້ຳແຄ ບ້ານລອຍເປົາ ບ້ານນ້ຳສົ້ມ ບ້ານລາແຫ່ເຂົາ ແລະ ໄລ່ອ່ອນກັນປາຍຢູ່ຄະ. ປາຍເສລີເປັນຄາວຜູກຊອມເສ ຕາເດປາຍກໍຢາກກິນຂັນໃຈນະຄະວ່າໃນ. ເມື່ອຍາມຫົວຄ່ຳໃນກໍສຽງໝາກຫຼົງຕົກ ປາງຕຶກກໍຮາວແຮງໄວ້ໃນຄະ. ປົນມາເມື່ອໃນວັນທີ 6 ເດືອນທັນວາ 2025 ນັ້ນ ຊຶກມານຢື້ໝາກຫຼົງຕົກທີ່ບ້ານນ້ຳບໍ່ຫຼົງ ແລະ ເລື່ອງຍາຄົນຊາຍອາຍຸ 19 ປີ ລູ້ຕາຍທີ່ນັ້ນວ່າໃນຄະ. ເອົາຄະ ນີ້ກໍເປັນລອງຕົກໜຶ່ງ ຊຶກມານ ແລະ ດັ່ງຈຸມຊຶກປີຕຸຈິດປະໂອເຂົາໃນຄະເນາະ ໂຮມກັນເສຍແລະ ໂທຊຶກເຂົ້າມາດັ່ງຜາຍອອກໜອງຜາຍຂຸນ ແລະ ເຮັດໃຫ້ຄົນເມືອງໃນບ້ານເຂົາໄລ່ອ່ອນກັນປາຍດັ່ງຄືນອຳຮັດຢູ່ໃນຄະເນາະ. ເຫຼືອສິ່ງໃນກ້ວຍອຳກາໃນຄະ ພາຍຫຼັງຂອງສີຊຶກມານເຂົາໃນ ໂທຊຶກເຂົ້າກວ່າໃນພື້ນທີ່ຍາວ ຢື້ໝາກຫຼົງຕົກໃສ່ຈ້ອມບ້ານໃນເຈວຽງຜາຍຂຸນ ເຮັດໃຫ້ເລື່ອງຍາຫຼວນຊາຍລູ້ຕາຍຈ້ອມໜຶ່ງກໍໃນຄະ. ອຳມີປາງຕຶກຊຶກເສືອສັງເສຍແລະ ຕັບຊຶກມານຢື້ໝາກຫຼົງກອງຫຼົງຕົກໃສ່ໃນບ້ານອັນມີຜາຍອອກໜອງຜາຍຂຸນ ເມືອງໄທປະຈານ ຈາກໝາກໃນເລື່ອງຍາກໍໂຫດອ່ອນ ອາຍຸ 19 ປີ ແລະ ລູ້ຕາຍເຖິງທີ່ກໍໜຶ່ງໃນຄະ. ປົນມາໃນວັນທີ 6 ເດືອນທັນວາ 2025 ຕັບຊຶກມານໃນຢື້ໝາກຫຼົງເຂົາຕົກໃສ່ຈ້ອມບ້ານອັນມີຜາຍອອກໜອງຜາຍຂຸນເສຍແລະ ໝາກຫຼົງໄດ້ຕົກກວ່າແຕກໃສ່ໃນບ້ານໜຶ່ງແນ່ເນາະ ຈາກໝາກກໍ ພົ່ງກວ່າເຕີງຍາວກໍໂຫອ່ອນຊາຍອາຍຸ 19 ປີ ອັນຕຶກຮຽນຫຼີກຢູ່ໃນເຮືອນເຂົາ ໄລ່ຕາຍເຖິງທີ່ ຄົນອັນບາດເຈັບກໍຕຶງມີແທງຢູ່ໃນຄະ. ຄົນເມືອງໃນພື້ນທີ່ລາດວ່າ ລູກອ່ອນອັນຍາຈາກໝາກເສຍແລະລູ້ຕາຍກວ່ານັ້ນ ເປັນລູກອ່ອນວ່າງ່າຍຖ່ອມຄວາມພໍ່ແມ່ ລີກໍແຂນ ກ່ອນເປັນແມ່ຊ້ຳເປັນລົມຫົວໃຈ ແລະ ຕຶກອ່ອນກັນໄລ່ເປີດດ້ວຍລຸ່ມລາປັນຢູ່ຄະ. ກຸນມຶກເຈົ້ານັ້ນ ເຂົາຕຽມຮູ້ກາງໃຈກ່ອນເປັນພໍ່ແມ່ ເຕເປັນຫືອັນວ່ານັ້ນໃນຄະເນາະ. ຕາຜົມລົມກ້ວນເມືອງວຽງຜາຍຂຸນ ຕຶກຊວນໄວ້ວ່າ ຕັບຊຶກມານເຂົາໃນລາລີລາມຢື້ໝາກໂລງເຂົາ ສາຍຈ້ອມວານອັນມີທີ່ໃນເຈວຽງຜາຍຂຸນເສແລະ ເຍົາກໍ ເຂົາໃກ້ເອົາເຮີມິນມາປັນເດັບຈອບຂ່າວດ້ວຍແລະ ໃຫ້ອ່ອນກັນພັງສະຕິຢູ່ຫິມລູກແປ້ວໄວ້ໃນຄະເນາະ. ໂອຄະ ນັ້ນກໍເປັນລາຍລະສັງຝ່າຍທາງຂອງສີຊຶກມານ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ເຈົ້າສ້າງໂລງຫຼິ້ນນ້ຳມຸດຕີວຽງຕົນຕີ ໄຫຼລອງຈ້ອມນ້ຳລູກຫຼອນສອງຕົນໃນຄະ. ເຈົ້າສ້າງຕີວັດທຳມະວິຫານ ປອກລັດຕະນະສີລິວຽງຕົນຕີ ໂລງຫຼິ້ນນ້ຳຕີນ້ຳມຸດວິນກະປະ ແນ່ເນາະ ຊ້ຳແມ່ນພອງຝົນຕົກແຮງ ນ້ຳນອງເສແລະຖືກໄຫຼລອງຈ້ອມນ້ຳກວ່າ ລູກຫຼອນສອງຕົນໃນຄະ. ເມື່ອໃນວັນທີ 8 ເດືອນທຸນ 6 2025 ຂະຍາມຫົວຄ່ຳ 5 ໂມງນັ້ນ ເຈົ້າສ້າງແນ່ເນາະ ທີ່ວັດທຳມະວິຫາລະຫ້າຕົນໃນຄະ ລົງອາບນ້ຳຕີນ້ຳມຸດວິນກະປະແນ່ເນາະ ພອງເມື່ອຝົນຕົກຮາວແຮງ ນ້ຳຊ້ຳກຶ້ງກ້າງແຮງໜາ ເຮັດໃຫ້ຕາສາມຕົນ ແນ່ແລ່ນຂຶ້ນພັງ ກຶດສອງຕົນ ອອກອຳຕັນປົນ ແລະ ໄຫຼລອງຈ້ອມແຮງນ້ຳຫາຍຫຼາຍແປດ ເຖິງມາມື້ວານໃນຂະຍາມກາງນຳໝອກ 3 ໂມງ ຈັ່ງຫັນໂຕຕາຍເຂົາເຈົ້າຄືນວ່າໃນຄະ. ຄົນຊາຍຈຸ້ມຈ່ອຍແຖມຫາໂຕເຈົ້າສ້າງນັ້ນ ລັດກໍໄດ້ດັ່ງສື່ຂ່າວຜູ້ໄທເຮົາເຂົາວ່າ ມື້ວານໃນເຈົ້າສ້າງລົງອາບນ້ຳເສແລະ ໄຫຼລອງຈ້ອມຈົມຫາຍກວ່າ 2 ປາກຄະ. ຈົມກະເມື່ອ 5 ໂມງຫົວຄ່ຳໃນຄະ ຂະຍາມກາງໃນໝອກ 3 ໂມງໃນຈັ່ງຫາຫັນຄືນຄະ. ຝົນກໍຕົກແຮງໜາຄະ ນ້ຳກໍນອງໃຫຍ່ຄະ. ຄົນໃນປອກໃນຍອມອ່ອນກັນກວ່າຊ່ອຍຫາ ແລະ ຈັ່ງຫັນຄືນໃນແນ່ເຈມເຈົ້າ ຂັບໂຕເຂົາເຈົ້າໄດ້ກໍເອົາກວ່າໄວ້ທີ່ໂຮງຢາເຈົ້າຈຳທຸນເຍົາໃນຄະ. ເຈົ້າສ້າງສອງຕົນອັນໄດ້ລູກຫຼອນລອງນ້ຳກວ່ານັ້ນ ເປັນຄົນຕ່າງວຽງປາງລອງສີແສງເສແລະ ມາຮຽນລິກໄວ້ທີ່ວັດທຳມະວິຫາລະ ອັນມີໃນປອກແຄນເມຍຕາສີ ວຽງຕົນຕີ ຄົນເມືອງໃນພື້ນທີ່ລາດນີ້ນາງໃນ. ຍາມດຽວເປັນຄາວຝົນ ແລະ ເຂົາເຮີພາງຫຼິ້ນນ້ຳໃນໜອງໃນຮ່ອງນ້ຳ ຍ້ອນເປີນ້ຳຈາງກຶ້ງກ້າງນອງຂຶ້ນ ອ່ອນຕ່າງກໍ ຕີຮ່ອງນ້ຳວິກະປານັ້ນກໍມີຄົນຍາມຈົມນ້ຳຕາຍໃນ ຄົນຊາຍໃນພື້ນທີ່ລາດນີ້ນາງໃນ. ຕໍ່ດຽວໃນເປັນຄາວຝົນ ແລະ ນ້ຳຫ້ວຍນ້ຳໜອຍຈາງກຶ້ງກ້າງນອງ ຍ້ອນເປີນັ້ນອຳຄາລູກອ່ອນລົງຫຼິ້ນນ້ຳໃນຄູໃນຮ່ອງ ຍ້ອນເປີມີເພນ້ຳຕີນ້ຳມຸດໂຄນ້ຳວິນກະປາໃນ ເມື່ອກູປີກໍໃກ້ໆມີລູກອ່ອນຈົມນ້ຳຕາຍຢູ່ໃນຄະ. ກໍເປີໃນແລຄາພໍ່ແມ່ລູກອ່ອນສັ່ງລັດໄວ້ ລູກຫຼານໃຜມັນໃຫ້ພາງຢ່າໄປລົງຫຼິ້ນນ້ຳ ລືມຫາງລືມໂຕວ່າໃນຄະ. ເມື່ອໜັງໃນກ້ວຍໜັງເກົ່າໃນວັນທີ 25 ເດືອນທຸນ 5 2025 ນັ້ນກໍ ລູກອ່ອນອາຍຸ 9 ຂວບ ອັນປາຍເພຊຶກມາຢູ່ໄວ້ທີ່ຊວຍຍອງນັ້ນກໍ ໄລ່ປະລັດຕົກໂຂໄມ້ປົກເສແລະ ລອງຈ້ອມນ້ຳຕາຍກວ່າກ້ອນໜຶ່ງເໝືອນກັນໃນຄະ. ໂອຄະ ນີ້ກໍເປັນຂ່າວງາວໃນຄະເນາະ ເຈົ້າສ້າງເຂົາໄລ່ລູກຫຼອນກວ່າໃນຄະ ຍ້ອນເປີວ່າລົງຫຼິ້ນນ້ຳແລະ ຝົນຊ້ຳມາແຮງ ນ້ຳຊ້ຳກຶ້ງກ້າງນອງຂຶ້ນມາ ເຊິ່ງນັ້ນແຫຼະ ເຮັດໃຫ້ດັ່ງເຈົ້າສ້າງເຂົາໃນ ອັນປາຍປົນນັ້ນລອງກວ່າຈ້ອມນ້ຳສອງຕົນໃນຄະເນາະ. ອີກດັ່ງສື່ຂ່າວຄາເສແລະ ຍິນໝອງໃຈຈ້ອມຄົນໃນໜ້າເຮືອນ ອັນໄດ້ລູກຊຸມອາສາກສາຍໃຈລູກຫຼານກວ່າໃນຢູ່ໃນຄະ. ເຮົາກຳລື່ນສຸດໃນກໍຍິນຊົມນັບຢອມກຸງບຸນເຖິງ ພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ. ຍິນຊົມນັບຢອມຢ່າງນຳເສ ຂ້າໄຊກໍລຽມາສົ່ງຄະ.